མུན་ནག་ནང་གི་ཆེས་མཐའ་མཇུག་གི་མི། དོན་དག་འདི་ལོ་མང་ང་ཟིག་གི་སྔོན་ན་བྱུང་ནི་དོན་དག་ཟིག་རེད། ས་ཆ་ཟིག་ན་སློབ་གྲྭ་ཟིག་ཡོད་གི། སློབ་གྲྭ་དེ་སྔ་རྗེས་གི་ལོ་བཙོན་མ་འཇུག་ས་གི་བཙོན་ཁང་གི་ཁ་མ་རེད། སློབ་གྲྭ་དེ་བཙུགས་གི་ཅང་མ་འགོར་ནོ་བར་དེ། སློབ་གྲྭ་དེ་ནས་ཡ་མཚར་བའི་དོན་དག་རྣམ་པ་སྣ་ཚོགས་ཟིག་བྱུང་བཏང་ཟིག། ད་ལྟ་སློབ་གྲྭ་དེ་ན་ཉིན་དཀར་སློབ་མ་ཚོའི་དགོད་སྒྲ་ར་འུར་སྒྲ་གིས་ཁྱབ་བས་བསྡད་ཡོད་ན་ར། དགོང་མོ་ཐོན་བཏང་ན་ད། སློབ་གྲྭ་དེ་ན་དགེ་རྒན་ཟིག་ག་ནངས་རི་སྔ་སེ་ལངས་ངེ་དགོང་མོ་ཁྱི་སེ་ཤེས་ཉལ་གོ་ནི་སློབ་མ་རིགས་ཀ་ཤ་ཚ་ནི་སྙིང་ཉེ་ནི་དགེ་རྒན་ཟིག་ཡོད་གི། དགེ་རྒན་དེའི་མྱིང་ང་དགེ་རྒན་རིན་ཆེན་ཟེར་གི། དགེ་རྒན་རིན་ཆེན་འཛིན་གྲྭ་ཟིག་གི་འཛིན་བདག་རེད། ཁོས་དུས་རྒྱུན་དུ་ཉིན་དཀར་སློབ་ཁྲིད་གྲ་སྒྲིག་ར་ཟིན་བྲིས་འབྲི་རྒྱུ། སློབ་ཁྲིད་མང་ང་ཡེད་གོ་ནོ་རྐྱེན་གི། རྒྱུན་དུ་ཉིན་དཀར་སློབ་མ་ཆོའི་ལས་བྱ་ལྟ་ཐུབ་གི་མེད་ལ། དགོང་མོ་ལྟ་དགོ་གི། སློབ་མ་མང་ནོ་རྐྱེན་གི། ལས་བྱ་བལྟས་ན་ནམ་གུང་རག་གི་ལྟ་དགོ་གི། ཁོའི་གཞུང་ལས་ཁང་སྔ་ཐོག་ན་ཡོད་ནོ་གི། རྒྱུན་དུ་ཡུལ་སོང་བའི་ཟ་མ་ལོ་ལོ་ཟིག་ར་ཟ་ཐུབ་གི་མེད་ལ། གཞུང་ལས་ཁང་ན་སྟབས་བདེའི་ཐུག་པ་རེ་འཐུང་བའི་བསྡད་ཡོད་གི། ཉིན་ཚིགས་ཟིག་གི་དགོང་མོ་ཟིག་ག། དགེ་རྒན་རིན་ཆེན་གིས་ལས་བྱ་འབྲི་དེབ་ལྔ་དྲུག་ཟིག་ག་མ་གཏོགས་བལྟས་ཚར་ནི་ཚར་ནི་ཡིན་དུས་གློ་རྒྱག་ག་བུད་མེད་ཟིག་ངུ་གོ་ནོ་གོ་སོང་ཟིག། དེ་ནས་ཁོས་གསལ་བོ་ཡེ་ཅིག་ཉན་དུས། ངོ་མ་བུད་མེད་ཟིག་ངུ་གོ་ནོ་གོ་སོང་ཟིག། ཟེར་གོ་ནི་ས་མི་ས་གི་སྒྲ་དེ་མོ་ཟིག་རྣ་ལམ་མ་ཐོན་བཏང་ཟིག། དེ་ནས་ཁོའི་སེམས་ཟིག་ག། ཨ་ཡ་མཚན། དོན་དག་འདི་མོ་ཟིག་ད་རྒྱུན་དུ་གོ་རྒྱུ་མེད་དྲ། ངས་སྒྲ་ལོག་གོ་གོ་ནི་ཟིག་ཡིན་ན། དེ་མོ་ཟིག་འདོད་ལེ། ཁོས་བློ་སེམས་རྩེ་གཅིག་གིས་ལས་བྱ་ལྟ་གོ་གི་འདོད་ཟིག་ར། ཡིན་ན་ར་ཁོའི་སེམས་ཁ་མ་གཅིག་ག་འབབ་མ་ཐུབ་ཟིག། དེ་ནས་ཅང་མ་འགོར་ར་གློ་རྒྱག་ག་ཁོའི་གཞུང་ལས་ཁང་གི་སྒོ་རྡུང་བཏང་ཟིག། ཁོ་མགོ་བོ་སྐྱ་རི་ཀ་ར་ཕྱོགས་སོང་ཟིག། ཁོ་ལྕུག་ལྕུག་ཡེད་ད་རེ་ཡ་ར་ལོ་ལོ་ཟིག་ལངས་ར་མ་ཐུབ་ཟིག། དེ་ནས་ཁོ་ཡ་ར་ལངས་ངེ། གོམ་པ་ཁྱ་ཁྱོར་ཟིག་བསྲེས་ནས་སོང་ངེ་སྒོ་ཅིག་ཕྱེ་རེ། ཅང་ར་མེད་སོང་ཟིག། ཁོས་སྐྲག་མ་དངངས་ཁ་ནང་ནས། སུ་ཡིན། སུ་ཡིན། ཕྱི་ཚོ་ནས་ཁེངས་སྐད་ཟིག་རྒྱག་ནོ་མ་གཏོགས་གྲིབ་མ་ཙམ་ར་རིག་རྒྱུ་མེད་སོང་ཟིག། དེ་ནས་ད་ཁོས་དལ་མོ་ཡེ་སྒོ་ཕྱིར་ར་བརྒྱབ་བཏང་ངེ། ཧ། མ་གཞི་རང་གིས་རང་གི་སྐྲག་བཙོང་གོ་ནོ་དེ་རེད་མོ། ཧ། ཚེགས་རྒྱུ་མང་སོང་ནི་ཡིན་རྒྱུ་རེད། དེ་མོ་ཟིག་འདོད་ལེ། ཕྱིར་ར་ཡོང་ངེ་རྐུབ་སྟེགས་སྟེང་ནས་ཙོག་གེ་ལས་བྱ་ལྟ་རྒྱུ་ཟེར་གོ་རེ། གློ་རྒྱག་ག་གཞུང་ལས་ཁང་གི་གློག་དཀར་ཟུམ། དཀར་ཟུམ། དཀར་ཟུམ། དགེ་རྒན་རིན་ཆེན་གིས་ཆི་ཟིག་ཡེད་དགོ་འདུག་ར་མ་ཤེས་ཟིག། སྐབས་དེ་ད། དགེ་རྒན་རིན་ཆེན་གིས་ལྟ་ཕྱོགས་ཟིག་གི་ཞིག་བལྟས་ནོ། ཁོ་གཞུང་ལས་ཁང་གི་གྲུ་ཟུར་ན། ཨ་ཡེ་ལོ་མགོ་ག་ར་ཟིག། རས་ལྭ་གིས་ཐོད་ངོ་བཀབ་བས་གོམ་པ་རེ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 ་ནས་ཡོང་གོ་ནོ་རིག་སོང་ཟིག། སྐབས་ཐོག་དེ་ད་གློ་རྒྱག་ག་གཞུང་ལས་ཁང་གི་གློག་བཏང་སོང་ཟིག། ཁྱོད་སུ་ཡིན། ཁྱོད་སུ་ཡིན། ཁྱེད་ལོ་འགའ་གི་སྔོན་ན་ཁྱེད་ ཆི་ཟིག་ལས་འདུག་མི་དྲན་ག། ཁྱེད་ད་མྱི་ཟིག་གིས་མ་རིག་ན་ད་ངས་ར་རིག་མེད་གི་འདུག་ག། ཅི་ཟེར་ནས། ངས་ར་འགྱོད་བཤགས་ཡེད་གི་ཡོད་ཡ། འགྱོད་བཤགས་ཡེད་གི་ཡོད་ཡ། ད་ནི་ད་གློ་རྒྱག་གཞུང་ལས་ཁང་གི་གློག་ཅིག་བཀར་ནི་ར། ད་ནི་ད་སང་ཉིན་སྔ་སེ་སློབ་གྲྭ་གི་གཞུང་ལས་ཁང་གི་ཐོག་ཁང་གི་ཞབས་ན་བེམ་པོ་ཟིག་གི་སྟེང་ང་ཨ་རེ་དཀར་རོ་ཟིག་བཀབ་བས་བཞག་ཡོད་ནོ་རིག་ཟིག། སློབ་མ་ཆོ་མཐའ་ཀ་སྐོར་རེ་དེ་སུ་ཟིག་གི་བེམ་པོ་ཡིན་འདུག་ད་རུང་ར་གསལ་བོ་ཤེས་གི་མེད་གི། དེ་ནས་བུད་ལས་ད་སློབ་མ་ཆོས་སློབ་གྲྭ་དེའི་ནང་ན་དགེ་རྒན་རིན་ཆེན་ཟེར་ནི་ཟིག་བྱུང་རིག་རྒྱུ་མེད་སོང་ཟིག། བརྩེ་ལྡན་གྱི་ཉན་མཁན་གྲོགས་པོ་རྣམ་པ། འདི་ནི་རོ་དངོས་གྲུབ་ཅན་ལས་སྒྲུབ་ཁང་གི་མུན་ནག་ནང་གི་ཆེས་མཐའ་མཇུག་གི་མི་ཞེས་པའི་ལེ་ཚན་ཡིན།